ܬܪܓܡܬܐ ܕܐܢܐ ܡܠܘܐ̈ܐ ܕܠܫܢܐ ܐܫܘܪܝܐ ܠܠܫܢܐ ܥܪܒܝܐ. ܚܕ، ܡܟܪܝܬܐ، الاختصار. ܬܪܬܝ، ܫܘܦܪܐ، جمال. ܬܠܬܐ، ܣܙܓܪܬܐ، موافقة. ܐܪܒܥܐ، ܣܘܦܪܐ، مائدة. ܚܡܫܐ، ܣܒܐ، شائب. ܐܫܬܐ، ܡܕܝܢܬܐ، المدينة. ܫܒܥܐ، ܣܡܝܛܐ، محترق. ܬܡܢܝܐ، ܣܘܥܪܢܝܐ، حقيقي. ܬܫܥܐ، ܐܡܘܪ̈ܐ، أدوات. ܒܣܝܡܐ ܪܒܐ ܩܐ ܡܚܒܢ̈ܐ، ܩܘܒܠ ܛܝܒܘܬܐ ܓܘܪܬܐ ܡܢܘܟܘܢ ܐܢܝ ܕܝܬܘܢ ܒܝܠܦܐ. ܝܥܢܝ ܗܪ ܝܘܡܐ ܘܚܕ ܚܒܪܐ ܡܢ ܚܕ ܡܢ ܡܠܘܐܐ ܝܠܦܝܬܘܢ، ܗܡ ܠܫܢܐ ܚܘܒ ܝܠܦܝܬܘܢ ܠܗ. ܐܢܝ ܗܠ ܓܘ ܬܠܝܕܝ ܝܬܘܢ ܩܪܝ ܝܬܘܢ ܟܬܒܝ ܝܬܘܢ. ܒܣ ܩܐ ܕܐܢܝ ܝܠܗ ܬܠܝܕܝ ܩܪܝ ܘܟܬܒܝ ܠܫܢܐ ܩܕܝܫܐ ܕܓܢܝܗܝ، ܠܫܢܐ ܕܐܒܗ̈ܬܐ، ܠܫܢܐ ܕܒܒܐ ܘܝܡܐ. ܘܗܘܝܬܘܢ ܒܣܝܡ̈ܐ ܪܒܐ ܒܢܝ̈ ܐܘܡܬܢ ܚܒܝܒ̈ܐ.